ສະບາຍດີທຸກຄົນ, ດຽວໃນຄລິບນີ້ຂ້ອຍຊິມາສອນວິທີແກ້ໄຂສຳລັບໃຜທີ່ສະໝັກແພລດຟອມ XR Trade ແລ້ວ ແຕ່ວ່າມັນບໍ່ສົ່ງ Gmail ມາໃຫ້ເຮົາເນາະ, ເຮົາຈະແກ້ໄຂແນວໃດ? ໃຫ້ທຸກຄົນເບິ່ງຄລິບນີ້ເລີຍເນາະ, ດຽວຂ້ອຍຈະສອນວິທີແກ້ໄຂໃຫ້ເດີ. ໂອເຄທຸກຄົນ, ຖ້າວ່າທຸກຄົນຢູ່ໜ້າກະດານແພລດຟອມ XR Trade ຢູ່ເນາະ, ໃຫ້ທຸກຄົນເລື່ອນລົງມາເລີຍເດີ. ເລື່ອນລົງມາເນາະ, ລົງມາເລີຍ. ໂອເຄ ແລ້ວທຸກຄົນຈະເຫັນຄຳວ່າຊ່ວຍເຫຼືອເນາະ, ໃຫ້ທຸກຄົນກົດເຂົ້າໄປເລີຍເດີ. ໂອເຄເນາະ, ແລ້ວມັນຈະເຫັນຄຳວ່າໄມ່ໄດ້ຮັບອີເມວເນາະ, ນີ້ ໄມ່ໄດ້ຮັບອີເມວ, ເຮົາກົດເຂົ້າໄປເລີຍທຸກຄົນ. ປຶບ ຖືວ່າເຂົ້າມາໜ້ານີ້ແລ້ວ, ນີ້ ໄມ່ໄດ້ຮັບອີເມວຈາກ XR Trade ເນາະ. ນີ້ທຸກຄົນອ່ານເບິ່ງກໍໄດ້ທຸກຄົນ, ທຸກຄົນອ່ານເບິ່ງກໍໄດ້ເນາະ. ໂອເຄເນາະ, ທຸກຄົນກົດເຂົ້າມາຕົວນີ້ເລີຍ, ແລ້ວທຸກຄົນປ້ອນ Gmail ໃຫ້ເຮົາໃສ່ທຸກຄົນ. ປ້ອນ Gmail ເຮົາໃສ່ເລີຍເນາະ, Gmail ທີ່ວ່າມັນບໍ່ໄດ້ສົ່ງຫາ Gmail ເນາະ, ປ້ອນໃສ່ເລີຍ. ແລ້ວທຸກຄົນມາກົດຕົວນີ້ເດີ, ກົດຕົວນີ້ໃຫ້ມັນເປັນໝາຍຕິກເນາະ. ໂອເຄເນາະ, ຖືວ່າສຳເລັດແລ້ວເນາະ, ມີແຕ່ວ່າທຸກຄົນກົດຄຳວ່າດຳເນີນການຕໍ່ເລີຍເດີ. ເຫັນບໍ່? ຖືວ່າຄຸນໄດ້ສົ່ງຟອມຮຽບຮ້ອຍ, ຟອມຂອງຄຸນກຳລັງຢູ່ໃນລະຫວ່າງການຕວດສອບ ແລະ ປະເມີນຜົນ, ອາດໃຊ້ເວລາ 1 ຫາ 6 ຊົ່ວໂມງເນາະ. ໃນຕອນນີ້ເນາະ ເຮົາສົ່ງຟອມໄປໃຫ້ທາງແພລດຟອມ XR Trade ແລ້ວເນາະ, ມີແຕ່ວ່າເຮົາລໍຖ້າປະມານ 1 ຊົ່ວໂມງຫາ 6 ຊົ່ວໂມງເນາະ, ແລ້ວມັນຈະສົ່ງໄປທາງ Gmail ໃຫ້ເຮົາທຸກຄົນເດີ. ນີ້ ເຫັນບໍ່? ແລ້ວມັນຈະສົ່ງໄປທາງ Gmail ໃຫ້ເຮົາເນາະ, ມີແຕ່ວ່າເຮົາລໍຖ້າທຸກຄົນ, ລໍຖ້າໜ້ອຍໜຶ່ງເນາະ, ອາດຈະດົນໜ້ອຍໜຶ່ງເນາະ, 1 ຫາ 6 ຊົ່ວໂມງເນາະ, ມັນຈະສົ່ງມາໃຫ້ເຮົາເດີ. ຖ້າວ່າມັນໄດ້ຫຼືວ່າມັນບໍ່ໄດ້ ມັນກໍຊິສົ່ງມາທາງ Gmail ໃຫ້ເຮົາເນາະ, ມີແຕ່ວ່າເຮົາລໍຖ້າທຸກຄົນເນາະ, ລໍຖ້າໜ້ອຍໜຶ່ງເນາະ, 1 ຫາ 6 ຊົ່ວໂມງທຸກຄົນເດີ. ມີແຕ່ວ່າລໍຖ້າໄປກ່ອນເນາະ, ຖ້າວ່າມັນໄດ້ຫຼືວ່າມັນບໍ່ໄດ້ ມັນກໍຊິສົ່ງມາທາງ Gmail ໃຫ້ເຮົາເນາະ. ນີ້ ຄຸນໄດ້ສົ່ງຟອມຮຽບຮ້ອຍແລ້ວ, ຂະນະນີ້ແບບຟອມຂອງຄຸນກຳລັງໄດ້ຮັບການຕວດສອບ ແລະ ປະເມີນຜົນ, ເຊິ່ງອາດໃຊ້ເວລາ 1 ຫາ 6 ຊົ່ວໂມງເນາະ, ມີແຕ່ວ່າເຮົາລໍຖ້າທຸກຄົນເນາະ.